ཇུ་ལེ། ཛ་ར་ཕི་ཡོ་ལེ། ལ་དྭགས་སི་གནས་ཚུལ་ལེ་ན་དགའ་བསུ་ཞུ་ཡིན། སྲིད་འཛིན་རམ་ནཱཐ་ཀོ་བིན་དེ་རིང་ནེ་ཕར་ལ་བང་ལ་དེ་ཤི་ཞག་གསུམ་མི་གཟིགས་སྐོར་ལ་སྐྱོད་དེ་ཨིན་ནོག། བང་ལ་དེ་ཤི་སྲིད་འཛིན་ཨབ་དུལ་ཧ་མིད་དི་མགྲོན་ཤོག་ཕུལ་ཁན་ནང་བཞིན་སྐུ་ཞབས་ཀོ་བིན་བང་ལ་དེ་ཤི་ལ་1971གི་ནང་ང་རྒྱལ་ཁ་ཐོབ་ཁན་ནི་ལོ་སྟོན་50པའི་མཛད་སྒོའི་སྐབས་སྐུ་མགྲོན་གཙོའི་ཚུལ་ལ་ཐུགས་བཞེས་ཨིན་ནོག། बांग्लादेश की राजधानी ढाका पहुंच चुके हैं राष्ट्रपति रामनाथ कोविंद, साथ ही साथ उनकी धर्मपत्नी भी। जनक हैं, राष्ट्रपिता उनको कहा जाता है, शेख मुजीबुर रहमान, उनको भी वो श्रद्धांजलि देंगे। तो ये कुछ अहम कार्यक्रम राष्ट्रपति रामनाथ कोविंद का होने वाला है। साथ ही साथ वहां की ཌི་སེམ་བར་ཚེས་8དི་ཞག་ག་ཏ་མིལ་ནཱ་ཌུའི་ནིལ་གིརི་རྫོང་ངི་ནང་ང་ཧེ་ལི་ཀོབ་ཊར་རི་རྐྱེན་ངན་ཆ་ཁན་པའི་ནང་ང་ཡུལ་ལི་དམག་སྡེ་ཚང་ཀའི་དཔོན་པོ་ཆེན་མོ་ཇེ་ནེ་རལ་བི་པིན་ར་ཝཏ་དང་གཞན་མི་ཟླ་13གྲོངས་ཏེ་ཨིན་པིན། ཡང་གུ་རུབ་ཀེབ་ཊེན་ཝ་རུན་སིང་ངི་རྐྱེན་ངན་ཆ་ཁན་པའི་ནང་ང་སོན་ཏེ་ལུས་ཏེ་བེང་ལོར་རི་སྨན་ཁང་ངི་ནང་ང་སྨན་དཔྱད་འགྲུལ་ལིན་ཡོད་པིན། དེ་རིང་སྔ་ཏོག་ཁོང་གྲོངས་ཏེ་ཨིན་ནོག། སྲིད་བློན་ན་རེན་དྲ་མོ་དི་ཁོང་གྲོངས་ཤེས་པའི་ཀ་ཐུགས་ཚེར་མངོན་ཞུ་བ་མཛད་དེ་ཨིན་ནོག། वेलिंगटन से बेंगलुरु के कमान अस्पताल में शिफ्ट किया गया था और उनकी हालत बहुत ही नाजुक बनी हुई थी। भारतीय वायुसेना ने ट्वीट कर इस खबर की जानकारी दी। उन्होंने ट्वीट कर लिखा, वायुसेना ने बेहद दुख के साथ भारतीय वायुसेना ये सूचित करती है कि बहादुर ग्रुप कैप्टन वरुण सिंह का निधन हो गया है। वरुण सिंह की आज सुबह 8 दिसंबर 2021 को हेलीकॉप्टर दुर्घटना में हुई चोटों के कारण मृत्यु हो गई। भारतीय वायुसेना उनके निधन पर गहरी संवेदना व्यक्त करती है और शोक संतप्त परिवार के साथ मजबूती से खड़ी है। और वहीं प्रधानमंत्री नरेंद्र मोदी ने भी ग्रुप कैप्टन वरुण सिंह की मौत पर गहरा दुख व्यक्त किया है। अपने ट्वीट में पीएम ने कहा कि ग्रुप कैप्टन वरुण सिंह ने गर्व, वीरता और अत्यधिक पेशेवर तरीके से देश की सेवा की। उनके निधन से बेहद आहत हूं। राष्ट्र के लिए उनकी समृद्ध सेवा को कभी भुलाया नहीं जा सकेगा। ལ་དྭགས་སི་ནང་དག་ས་རིང་ལ་ཀོ་བིད་19ནི་ནད་པ་21849་ངོ་རྟགས་ཆ་ཁན་གུན་ནི་ཁྲོད་ནེ་ནད་པ་21459་རྒྱལ་ཏེ་ཡང་ནད་པ་216འི་ནད་ཡམས་སི་རྐྱེན་ཅོས་ཏེ་གྲོངས་ཏེ་སྟིང་ནེ་ད་དག་ས་རིང་ལ་ཀོ་བིད་19ནི་ནད་པའི་གྲངས་ཀ་གླེ་རྫོང་ངི་ནང་160དང་ཀར་གིལ་ལི་ནང་14ཐེ་ཏེ་ལ་དྭགས་སི་ནང་བསྡོམས་ནད་པ་174ཡོད་དེ་ནོག། འི་བོའི་ཁྲོད་དང་གླེ་ནེ་ལ་དྭགས་པ་ནད་པ་བདུན་དང་ཕི་ལོག་པ་ནད་པ་སོ་མ་གསུམ་ཐེ་ཏེ་བསྡོམས་ནད་པ་སོ་མ་10ངོ་རྟགས་ཆ་ཁན་གུན་ཨིན་ནོག། དང་RT-PCR བརྒྱུད་དེ་སེམ་པལ་446། རེ་པིཌ་ཨེན་ཊི་ཇེན་ཊེསཊ་བརྒྱུད་དེ་སེམ་པལ་117དང་ཊྲུ་ནེཊ་བརྒྱུད་དེ་སེམ་པལ་བརྒྱད་དེ་ནང་བརྟག་དཔྱད་ཅོས་ཏེ་ནོག། ཡང་དག་ས་རིང་ལ་ཀོ་བིད་སྨན་ཁང་གུན་ནི་ནང་ནད་པ་17ལ་སྨན་དཔྱད་འགྲུལ་ལིན་ཡོད་དེ་ནོག། ནད་པ་122རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ཀོ་བིད་ཀེར་སེན་ཊར་ལ་ནད་པ་22དང་ནད་པ་13ཕེ་སི་ལི་ཊི་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། ལ་དྭགས་སི་ནང་དག་ས་རིང་ལ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98དང་བཅུ་ཟུར་གཉིས་སི་ཡང་པོ་ཟི་ཊི་བི་ཊི་ཚད་བརྒྱ་ཐོག་ནེ་3དང་བཅུ་ཟུར་7ནི་ཀ་ཡོད་དེ་ནོག། ཀོ་བིད་ནད་ཡམས་འགོག་ཐབས་སི་ཕིའ་ཡུལ་གང་པོའི་ནང་ཀོ་བིད་ཝེག་སི་ནེ་ཤན་ལས་འགུལ་ཤུགས་ཆེན་དང་མཉམ་པོ་ཧྲུལ་ལིན་ཅིག་ཡོད་དེ་ནོག། དག་ས་རིང་ལ་ཡུལ་ལི་ནང་ཁྲུམ་མི་བྱེ་བ་134ཟམ་མ་ཀོ་བིད་ཝེག་སིན་སལ་ཚར་ཏེ་ནོག། ཡང་ལ་དྭགས་སི་ནང་ཀོ་བིད་ཝེག་སི་ནེ་ཤན་ལས་འགུལ་ལི་ནང་ལོགས་ཀ་དགུང་ལོ་45འི་སང་རྒན་པ་ཁྲོམ་མི་གུན་ལ་བརྒྱ་ཐོག་ནེ་93དང་བཅུ་ཟུར་གཉིས་བརྒྱད་དང་དགུང་ལོ་18ནེ་44འི་བར་རི་ཁྲོམ་མི་གུན་ལ་བརྒྱ་ཐོག་ནེ་76དང་བཅུ་ཟུར་བརྒྱད་དྲུག་གི་ཚད་དེ་ཀ་ཀོ་བིད་ཝེག་སིན་ནི་ཌོས་གཉིས་པ་སལ་ཚར་ཏེ་ནོག། ཡང་ཕན་ཅེས་ཅན་ཨ་མ་གུན་ལ་ཀོ་བིད་ཝེག་སིན་ནི་སྨན་ཁབ་དང་པོ་བརྒྱ་ཐོག་ནེ་76དང་བཅུ་ཟུར་བརྒྱད་གསུམ་དང་སྨན་ཁབ་གཉིས་པ་བརྒྱ་ཐོག་ནེ་30དང་བཅུ་ཟུར་གཉིས་ལྔའི་ཚད་དེ་ཀ་སལ་ཚར་ཏེ་ནོག། གཏིང་མོ་སྒང་ས་གནས་སི་སྤྱི་འཐུས་བསོད་ནམས་རྡོ་རྗེའི་དབུ་བཞུགས་སི་ནང་ང་སྒམ་ཡུལ་ལི་མངའ་སྡེའི་དབུ་སྐྱོང་དང་ཏེའ་སྒམ་ཡུལ་ལི་འགོ་པ་གུན་དང་གཏིང་མོ་སྒང་ངི་འཛིན་གྲྭ་12པའི་སློབ་གྲྭ་ཁང་དང་ཏེའ་སྒམ་ཡུལ་ལི་འཛིན་གྲྭ་10པའི་སློབ་གྲྭ་ཁང་ངི་གཏོར་ས་གུན་ཁུར་ཏེ་རྫོང་དཔོན་དང་ཐུག་ག་མཛད་དེ་འི་སློབ་གྲྭ་ཁང་གུན་ནི་ཕིའ་ས་ཀྱད་སལ་ཁན་ནང་ཚང་གུན་ལ་ མདང་དེ་རིང་རི་ནེ་ཀ་ཐུགས་ཁང་སལ་དགོས་ཏེ་མ་ནེ་འི་ས་ཀྱད་དེ་ཚབས་ལ་འི་ནང་ཚང་གུན་ལ་ལེ་ནེ་ས་ཀྱད་སལ་དགོས་མོལ་ཏེ་མདོ་དོན་མཛད་ཏོག། ཡང་རྫོང་དཔོན་ནེ་འི་མདོ་དོན་གུན་ལ་ཉན་ན་མཛད་དེ་ཏེ་ན་མལ་ལ་འབྲེལ་ཡོད་དཔོན་པོ་གུན་ལ་འི་དོན་རྩ་གུན་མགྱོགས་པ་སེལ་དགོས་མོལ་ཏེ་བཀའ་སལ་ལ་མཛད་ཏོག། ཨིན་ན་ཏུས་ལ་ཐུགས་སྡེ་ཐེངས་གཉིས་པ་གློག་ཤུགས་ལས་ཁུངས་སི་དཔོན་པོ་དང་ཐུག་ག་མཛད་དེ་ཏི་ཡ་དང་གཏིང་མོ་སྒང་སྒམ་ཡུལ་ལི་ནང་ཊྲན་སི་ཕོར་མར་སལ་དགོས་མོལ་ཏེ་མདོ་དོན་མཛད་དེ་ཨིན་ནོག། ཨིན་ན་གུན་དང་པོ་གནས་ཚུལ་ཐོན། ཇུ་ལེ།